ມາດຕາ 5 ສາມປະເທດນີ້ຕັ້ງຂຶ້ນມາເພື່ອປ້ອງກັນ ຂໍໂທດເດີ ເອົາທຸງກາປາແດກອັນນີ້ມາໃສ່ນະ ຂໍໂທດເດີ. ດັ່ງນັ້ນພີ່ນ້ອງ ຂ້າພະເຈົ້າເຊື່ອວ່າ ບັກປູຕິນເຈັບ ເສຍ ພ່າຍແພ້. ເຖິງຊິເວົ້າແນວໃດ ຜົມຢາກເຫັນປະເທດລາວເປັນປະຊາທິປະໄຕທີ່ແທ້ຈິງຄັບຜົມ ແຕ່ຢ່າເອົາທຸງນີ້ມານະ. ທຸງນີ້ໄມ່ໃຊ່ຂອງທຸງຂອງພວກເຮົາ. ທຸງຂີ້ຂ້າຮ່າໂນ້ຍ ທຸງຂີ້ຂ້າຈີນ ທຸງຂີ້ຂ້າຣັດເຊຍນີ້ນະ. ອັນນີ້ທຸງໂຈນ ໄມ່ຕ້ອງເອົາມາລົງນະ ໄມ່ໃຊ່ທຸງລາວ. ທຸງທີ່ເອົາມາລົງເມື່ອກີ້ນີ້ ທຸງກາເດືອນນີ້ນະ ເປັນທຸງຄາດຕະກອນ. ທຸງຂອງລາວເຮົານີ້ ກາຊ້າງສາມຫົວຢູ່ໃນໜ້າຈໍນີ້ນະ. ນີ້ ນີ້ຄືທຸງຂອງລາວ. ສຽງປະຊາຊົນລາວ Voice of the Lao People ແມ່ນອັນນີ້. ອັນນີ້ແມ່ນທຸງລາວແທ້ໆ. ທຸງທີ່ພະເຈົ້າມະຫາຊີວິດໄທ ທຸງພະເຈົ້າທີ່ມະຫາຊີວິດລາວ ໄດ້ຮັບຮູ້ມາແລ້ວ. ອັນນີ້ແຫຼະເນາະ. ຢາກໃຫ້ພວກທ່ານເຂົ້າໃຈ. ທຸກວັນນີ້ພວກເຮົາເຈັບຂົມຂື່ນກັບທຸງກາໝາກບານທີ່ພວກມັນເຮັດຂຶ້ນມານີ້. ທຸງນີ້ມືເປື້ອນເລືອດ, ທຸງທໍລະຍົດ. ເຫັນບໍ່ລະ? ທຸງທໍລະລາດ, ທຸງຂີ້ຂ້າຕາຂາວ. ເອົ້າ ກະເຫັນຢູ່ໜ້າຈໍແລ້ວເນາະ. ຂໍໂທດນຳເດີ. ດັ່ງນັ້ນພີ່ນ້ອງ ຢາກໃຫ້ລູກຫຼານລາວຕັດສິນໃຈວ່າ ປະເທດລາວເຮົານີ້ ຄົນລາວຕ້ອງມີສິດ, ຄົນລາວຕ້ອງເລືອກທາງເດີນຂອງຕົວເອງ. ແມ່ນລະ ທຸງກະບົດຍົກເລີກແຕ່ວັນທີ 24 ຕຸລາ 1949 ຖືກຕ້ອງ. ມັນເປັນທຸງພັກແນວລາວ ພັກອິດສະຫຼະ ພັກລາວອິດສະຫຼະຂອງເພັດຊະລາດ ກະບົດແຕ່ງຕັ້ງຂຶ້ນມາ. ນີ້ ດັ່ງນັ້ນ ຂ້າພະເຈົ້າເຊື່ອແນ່ວ່າ ລັດຖະບານອາເມລິກາຈະຕ້ອງເອົາທ່າທີຖືກຕ້ອງເໝາະສົມ ສົມກັບເປັນຜູ້ນຳຂອງໂລກ. ໃນປັດຈຸບັນນີ້ແມ່ນເກ້ຍກ່ອມຣັດເຊຍຊື່ໆ. ຂ້າພະເຈົ້າຍັງບໍ່ທັນລົງໂທດ, ຂ້າພະເຈົ້າຍັງບໍ່ທັນໄດ້ກ່າວປະນາມອີ່ຫຍັງ. ພຽງຕັ້ງແຕ່ວ່າຕອນນີ້ເຮັດແນວໃດຣັດເຊຍຊິລົງ, ເຮັດແນວໃດຣັດເຊຍຊິຍອມເທົ່ານັ້ນ. ອາດຈະກະທົບກະທັ່ງກັນບ້າງ, ແຕ່ວ່າລັດຖະບານອາເມລິກາຍັງບໍ່ທັນໄດ້ເຂົ້າປະຊຸມສະພາ, ຫາກະປະຊຸມມື້ວານນີ້ ເພື່ອຕຽມຈະຮັບຕ້ອນເຊເລັນສກີ, ຈະເວົ້າແນວໃດກັບເຊເລັນສກີ. ກະຖ້າຟັງມື້ວັນສຸກເນາະ. ຜົມຂໍໂທດຄັບ ຜົມໄມ່ເຄີຍເຫັນ ຜົມເກີດໄມ່ເຫັນ ໄມ່ທັນຄັບ. ຂອບຄຸນມາກຄັບ ຂອບຄຸນມາກຄັບ ໄມ່ເປັນໄລ ເຮົາໄມ່ໄດ້ວ່າອະໄລກັນ ພຽງແຄ່ເຮົາອະທິບາຍໃຫ້ເຂົ້າໃຈນະ. ທຸກວັນນີ້ລັດຖະບານຜະເດັດການລາວແດງ ເປັນລັດຖະບານຜະເດັດການ, ເປັນລັດຖະບານຮ່າໂນ້ຍ, ເປັນລັດຖະບານປັກກິ່ງ, ເປັນລັດຖະບານຣັດເຊຍ, ເປັນຫຸ່ນເຊີດ, ໄມ່ໃຊ່ລັດຖະບານນະຄັບ. ນະ ຄົນລາວໄມ່ໄດ້ພໍໃຈ, ຄົນລາວໄມ່ໄດ້ຊອບ, ແຕ່ເດັກເກີດໃໝ່ເຂົາກໍໄມ່ຮູ້ເໝືອນຄຸນນັ້ນແຫຼະ, ເພາະເຂົາໄມ່ຮູ້. ເຂົາໄມ່ໄດ້ຮູ້ຈັກຄົນລາວຄົນໄທມີຄວາມສາມັກຄີຢ່າງໃດມາກ່ອນ. ເຄີຍຮ່ວມລົບ ສະໄໝຈຳລອງ ສີເມືອງໄປລົບ, ສະໄໝກົມ 33 ໄປລົບຊ່ວຍລາວ. ນີ້ ຄົນລາວເຄີຍຮ່ວມລົບກັນມາ, ເຄີຍສາມັກຄີກັນມາເນາະ. ດັ່ງນັ້ນເຮົາຕ້ອງສືບຕໍ່ຕໍ່ໄປ. ເຮົາໄມ່ເອົາຜະເດັດການ. ເຮົາຕ້ອງສ້າງສຳພັນໃໝ່ຂອງຄົນລາວຄົນໄທ. ທຸກວັນນີ້ບັກສອນໄຊ ບັກແກວຫົວຂອດ ມັນກໍແລ່ນໄປ ແລ່ນໄປເພື່ອຂໍຄວາມຊ່ວຍເຫຼືອ. ເຫັນບໍ່? ທາງໜ້າມັນຂໍຄວາມຊ່ວຍເຫຼືອ, ທາງຫຼັງມັນແທງ. ມັນລອບກັດ, ພວກໝາລອບກັດ, ລະວັງມັນນະ. ໝາແກວນີ້ມັນລອບກັດນະ. ນາຍົກກໍນາຍົກແກວ, ຄົນແກວ, ຄົນຍວນ. ຄົນໄທກໍບໍ່ຮູ້ຈັກວ່າແກວ, ແກວແມ່ນຫຍັງ? ແກວກໍຄືຍວນ, ຄືຫວຽດນາມ. ແກວຄອມມິວນິດ. ຖ້າແກວເສລີນັ້ນ ເຂົາຮ້ອງຫວຽດກຽວ. ຖ້າແກວຜະເດັດການ ເຂົາຮ້ອງຫວຽດກົງ, ຫວຽດມິນ. ແກວໂຮຈິມິນ ເຂົາຮ້ອງຫວຽດມິນ, ຫວຽດກົງ. ແກວໃຕ້ ເຂົາຮ້ອງຫວຽດກຽວ. ຄັນແຕ່ແກວອົບພະຍົບນັ້ນ ຫວຽດກຽວ. ອັນຄຳວ່າເຫງື່ອຍກຽວ, ເຫງື່ອຍກຽວນະ ແມ່ນໝາຍຄວາມວ່າຄົນອົບພະຍົບ. ເຫງື່ອຍແລ້ວແມ່ນຄົນ. ເຫງື່ອຍອີ ເຫງື່ອຍກຽວ ຄົນອົບພະຍົບ. ກຽວນະ ໝາຍຄວາມວ່າເປັນອົບພະຍົບ. ເຫງື່ອຍກຽວເນາະ. ຄົນລາວເວົ້າບໍ່ຈັກພາສາເຂົາປານໃດ ກໍເລີຍວ່າແກວ ແກວ ແກວ. ແຕ່ທີ່ຈິງແລ້ວຄົນມັນເວົ້າແມ່ນກຽວ. ສະບາຍດີວັນທິງທູໂນເນາະ. ອັນນີ້ແຫຼະ ລຸງຢາກໃຫ້ປະເທດຢູເຄຣນນີ້ຢູ່ລອດ, ເປັນປະຊາທິປະໄຕ, ເປັນແບບຢ່າງໃຫ້ຢູໂຣບ. ດັ່ງນັ້ນຖືກຕ້ອງແລ້ວ, ນາຍົກເຢຍລະມັນຄົນໃໝ່ຂຶ້ນມານີ້ ເອົາທ່າທີຕອບໂຕ້, ບໍ່ໄດ້ຢ້ານ ບໍ່ໄດ້ກົວຣັດເຊຍເລີຍ. ດັ່ງນັ້ນ ເສີມທັບໃຫ້ມາກຣົງ ຕັ້ງແຕ່ກ່ອນ ໂອລາຟ ໂຊນ ນີ້ຍັງຫຼົບໆຫຼີກໆ ຢູ່ແຖວລັດຂອງເຈົ້າ ທຸງອັນນີ້ຂ້ອຍຢຽບຖິ້ມໂລດລຸງ. ຂອບໃຈເດີອາມິໂກເດີ. ຕ້ອງປຸກລະດົມຊາດຂອງເຮົາຂຶ້ນມາໃຫ້ຫຼາຍໃນອາເມລິການັ້ນ. ບັກໃດເອົາທຸງກາເດືອນມາເຄື່ອນໄຫວໃນອາເມລິກາ ຈັດການໂລດ, ຟ້ອງລັດຖະບານ ສົ່ງກັບປະເທດໂລດ. ຜູ້ໃດກໍຕາມ ຄູບາກະຢ່າ ສົ່ງກັບປະເທດ, ຕາແຈ້ງໂທໄປບອກຕາທຳໂລດ. ບໍ່ຈັກພະສົງອົງຄະເຈົ້າກໍຕາມ, ຜູ້ໃດບໍ່ຕິດຕາຊ່ອງສາມໂສຫົວໃນວັດນະ ສົ່ງກັບປະເທດໄປເລີຍ. ນີ້ ດັ່ງນັ້ນ ໃນການເຈລະຈາຄັ້ງນີ້ ເຊື່ອແນ່ວ່າຢູໂຣບບໍ່ປ່ອຍຢູເຄຣນ. ຕາມຄວາມເວົ້າຂອງພວກຄົນຢູໂຣບແລ້ວ ເຂົາຈະບໍ່ປ່ອຍປະເທດຢູເຄຣນ. ຂ້າພະເຈົ້າໝັ້ນໃຈ. ຄົນຢູໂຣບເຂົາໄດ້ຮັບບົດຮຽນມາແລ້ວ, ບົດຮຽນອັນແສນແສບ ທີ່ປ່ອຍໃຫ້ເຢຍລະມັນຜະເດັດການຮິດເລີ ທີ່ປ່ອຍຄອມມິວນິດເຂົ້າມາຍຶດກຸມເບີລິນນັ້ນ. ອັນນີ້ເມລິກາສະໄໝກ່ອນນັ້ນ ຍ້ອນໄປເອົາທ່າທີອັນອ່ອນນ້ອມກັບຣັດເຊຍ, ແທນທີ່ຈະປ່ອຍເຢຍລະມັນຟາດໃຫ້ມັນຕາຍຊະ ບັກຄອມມິວນິດຫັ້ນນະ, ເຢຍລະມັນຢຽບໂລດຕອນນັ້ນ, ປ່ອຍມັນຢຽບກ່ອນ. ບາດນີ້ທາງອາເມລິກາພະຢ້ານວ່າມັນໄປໄດ້ກຳລັງໂຊວຽດຫັ້ນ ມາຕີພວກຕາເວັນຕົກນີ້, ເຂົາຈຶ່ງໄປພ້ອມໂຊວຽດໃຫ້ຕີເຢຍລະມັນຄາວນັ້ນ. ມາມ່າວ່າ ເຫັນແລ້ວອົດຫົວບໍ່ໄດ້ລຸງ. ສັງກະສັດແຕ່ຕ້ອງໄປຫານະ. ກໍນັ້ນແຫຼະ ກໍນັ້ນແຫຼະ ເຮົາກໍເຫັນແລ້ວ ມັນໂຄສະນາຊວນເຊື່ອທຸກມື້ ໂຈມຕີ ສັ່ງສັກດິນາ ແຕ່ໄປຂໍທານປະເທດສັກດິນາເດ້ລະເນາະ. ອັນນີ້ແຫຼະພວກພີ່ນ້ອງເອີຍ ໃຫ້ພີ່ນ້ອງເຂົ້າໃຈວ່າຄອມມິວນິດບໍ່ມີສັດຈະ. ເຖິງເວລາຕ້ອງລົ້ມ ຕ້ອງໂຄ່ນລົ້ມຜະເດັດການ, ບໍ່ແມ່ນປະຕິຮູບຢ່າງດຽວ. ໂຄ່ນລົ້ມມັນລົງແລ້ວຈັ່ງປະຕິຮູບ. ເຖິງເວລາທີ່ຊາວໂລກນີ້ຈະປ່ຽນແປງ. ຂ້າພະເຈົ້າເຊື່ອວ່າຢູໂຣບນັ້ນກຳລັງ clean up. ຢູໂຣບນີ້ເອົາຈິງເອົາຈັງແລ້ວຕອນນີ້ນະ. ຖ້າບໍ່ເອົາຈິງບໍ່ຈັງບໍ່ຢູ່ລອດໄດ້. ຫຼັງຈາກນັ້ນກໍ next ຕໍ່ໄປກໍແມ່ນເອເຊຍເນາະ. ມາຮອດມື້ນີ້ກໍຂອບອົກຂອບໃຈຫຼາຍໆ ນຳ FC ທຸກທ່ານ ນຳຜູ້ສະໜັບສະໜູນ. ຂອບໃຈຈັສມິນທີ່ໃຫ້ກຳລັງໃຈໃຫ້ກາແຟມື້ນີ້. ອອກໄປນີ້ກໍຈະໄປເອົາກາແຟ Tim Hortons ກ່ອນເດີ. ຂໍໃຫ້ທຸກທ່ານຈົ່ງຢູ່ດີມີແຮງ ໂຊກລາບທຸກຄົນ ຕະຫຼອດປອດໄພ. ຂໍທຸກຄົນຈົ່ງມີແຕ່ສະຫວັດດີພາບ ສຸຂະພາບເຂັ້ມແຂງ ຢູ່ດີມີແຮງ ມີແຕ່ໂຊກແຕ່ລາບ ຖືກຫວຍລວຍເບີເດີ. ນອນຫຼັບຝັນດີ ລາຕີສະຫວັດ. ບາຍບາຍ.